ܐܠܝܐ. ܓܠܒ ܪܓܝܙܢܐ ܥܠ ܕܝ ܩܝܡܣܬܝ ܕܝ ܗܘܝܐ ܟܪܝܬܐ. ܟܪܚܡܢܐ ܠܗ ܓܠܒܐ، ܡܢ ܗܘܝ ܐܒܐ؟ ܠܐ ܢܝܢܐ، ܐܝ ܡܫܘܚܬܐ ܕܝ ܩܝܡܣܬܝ ܕܟ ܠܐ ܡܚܠܦܐ. ܐܠܐ ܓܠܒܐ ܟܪܝܬܐ ܗܘܝܐ. ܚܘܪ ܐܒܐ. ܗܕܟܐ ܝܪܘܬ ܢܝܢܐ. ܡܡܛܝ ܠܒܠܟ، ܡܢ ܟܣܝܡܝܢܐ ܟܠ ܫܬܐ ܒܘ ܝܘܡܢܐ؟ ܐܘ، ܐܕܝܘܡ ܗܘ ܝܘܡܐ ܕܐܡ ܘܠܕܝ ܕܝܐ. ܟܠ ܝܘܡܐ ܟܝܪܘܝܢܐ ܘܝܠܦܝܢܐ ܡܝܕܢ̈ܐ ܚܕܬ̈ܐ. ܡܢܝܐ ܕܝܠܝܦܬ ܠܗ ܐܕ ܫܬܐ؟ ܝܠܦܢܐ ܕܦܪܓܢܐ ܥܪܫܢܝ، ܘܕܠܐ ܡܫܬܥܝܢܐ ܒܢܘܪܐ، ܘܕܠܐ ܩܛܥܢܐ ܐܙ ܙܪܥܐ ܐܠܐ ܕܙܪܥܢܢܗ، ܘܕܡܫܬܥܝܢܐ ܥܡ ܚܒܪ̈ܢܝ. ܝܠܝܦܬ ܡܝܕܢ̈ܐ ܓܠܒܐ ܐܕ ܫܬܐ. ܘܗܫ ܟܒܥܢܐ ܕܝܠܦܢܐ ܙܘܕ. ܡܡܐ، ܡܡܐ، ܡܡܐ. ܐܕܝܘܡ ܗܘ ܥܐܕܐ ܕܐܡ ܘܠܕܝ ܕܝܐ. ܟܕܥܢܐ ܢܝܢܐ، ܩܐ ܟܝܒܝ ܛܥܝܢܐ؟ ܚܘܪ، ܟܠܝ ܟܣܝܡܢܐ ܐܘܟܘܟܐ ܕܘ ܥܐܕܐ ܕܐܡ ܘܠܕܝ ܕܟ. ܟܬܠܢ ܚܓܐ ܙܥܘܪܐ ܐܕ ܠܠܝܐ. ܬܟܘ ܕܡܙܝܢܝܢܐ ܐܘ ܒܝܬܐ ܘܩܪܝܢܐ ܠܠܝܐ. ܫܬܐ ܒܪܝܟܬܐ ܚܒܝܒܐ، ܫܬܐ ܒܪܝܟܬܐ ܚܒܝܒܐ، ܫܬܐ ܒܪܝܟܬܐ، ܫܬܐ ܒܪܝܟܬܐ، ܫܬܐ ܒܪܝܟܬܐ.